ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງໃນຄະເນາະ. ມື້ນີ້ກໍແມ່ນຍາມໃນວັນທີ 17 ເດືອນທຸນຫາ 2025 ໃນຄະ. ຕອນຕາໃນລາຍການຂ່າວຄາຕອນນີ້ກໍດຽວຕັ້ງຂ່າວງາວ ກ່ຽວກັບເລື່ອງຕັ້ງຝ່າຍຕັບຊຶກເຊິ່ງໃຕ້ RCSS SSA ເຂົາໃນຄະ ໄລ່ເຮັດຫຼີກປືນເຜົາກຶດຕຶກໃນຄະລັງ 10 ວັນໃນຄະ ເພື່ອໄດ້ຮົບທົບອົບໂອງົບງີ້ກັນຕັ້ງ SSPP ໃນຄະເນາະ. ກໍເປີວ່າເມືອງໃຕ້ໃນມັນລູກກ້ອຍຍອກຍ່ອຍຮາວແຮງໜາຍາວ ເຊິ່ງຫືກໍຕັບຊຶກໃຕ້ທັງສອງຈຸ້ມໃນຫຼູຫາລາຍຕັ້ງອົບໂອງົບງີ້ກັນໃນຄະ. ດຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່າໃນຄະ. ຫຼີກອັນຕັ້ງຝ່າຍຕັບຊຶກເຊິ່ງໃຕ້ RCSS SSA ເຂົາແຕ້ມຕັ້ງປືນເຜົາກຶດຕຶກນັ້ນ ໄດ້ມີໄວ້ວ່າ ເຖິງຜູ້ອັນໂຫ ແລະ ຜູ້ກ່ອນຕັບໃນໝູ່ຈຸ້ມ RCSS SSA ກູຕັບຕັບໃນຄະເນາະ ລອງຕັ້ງມີຂໍ້ຊີ້ສັ່ງປາເນີມີມາໃນຄະ ລອງຕັ້ງໄດ້ໄລ່ກຶດແຜນການຈັດຊຶກຕໍ່ຈຸ້ມ SSPP ຄະລັງ 10 ວັນ. ຈອມໜັງຂໍ້ຊີ້ສັ່ງ ແລະ ລອງຕັ້ງມີມານັ້ນເສ ແລະ ຕັກໄດ້ໄລ່ກຶດຢື້ ແຕ່ເອົາໃນວັນທີ 16 ເດືອນທຸນຫາ 2025 ຕໍ່ບໍ່ເຖິງໃນວັນທີ 25 ເດືອນທຸນຫາ 2025 ໃນຄະລັງ 10 ວັນ ຕັກໄດ້ໄລ່ເຮັດຈອມຂໍ້ຊີ້ສັ່ງມີມາເຕັມໆທົນໆກັນໃນຄະ. ຂໍ້ທີ 1 ໃນຄະ ຍ້ອນເປີຈຳວັນລຸກພື້ນກໍເປິງໜຶ່ງ ຍ້ອນເຮົາໄດ້ມີປາງຮົບທົບກິນເຂົ້າຮ່ວມໝູ່ ກົ້ນຫຼົງກູຕີໆ ແລະ ເປິງໜຶ່ງ ໃນຄະລັງ 10 ວັນໃນຢູ່ທີ່ໃຜທີ່ມັນຕັກຕຽມໄລ່ດົງໜຶ່ງກວ່າຫາຢື້ເປິນ ກ້ວຍເຕໄລ່ມີແຜນການຈັດການແກດເຂດໂຕເກົ່າໃຫ້ລອບຄອບໃນຄະ. ຂໍ້ທີ 2 ໃນຄະເນາະ ກາມແກມມາຈຶ່ງໃຕ້ໃນມັນຫາງຮ້າຍລູ້ແລ້ວໜາຍາວແລ ເພາະວ່າໃຕ້ເຮົາຄາ ເພາະວ່າຊຶກໄດ້ສອງຈຸ້ມອຳອົບກັນ ອຳເຕີງປາງກັນໃນຈຶ່ງ ປຸນຕາເມື່ອໜ້ານັ້ນ ຄົນເມືອງໃຕ້ເຮົາຄາໃນເຕໄລ່ຂາມຕາມຄາວຍາວແລ ຈັ່ງວ່າວັນລຸກພື້ນຂອບຄົບ 68 ປີໃນ ຈອມຊຶກຫຼວງເຈົ້າຍອດຊຶກໂຫປາຫຼົງ RCSS SSA ເຮົາຄາຈັ່ງໄລ່ມີແຜນຮົບທົບຄົນເມືອງ ແລະ ຈຸ້ມຢິບກອງກາງສອງຈຸ້ມກໍໃຫ້ໄລ່ຮົບທົບອົບໂອງົບງີ້ກັນ ຫາລາຍຕັ້ງພ້ອມໂຮມກັນໃນຄະ. ຄັນໃນກໍເປັນຂໍ້ປືນເຜົາທາງຝ່າຍຕັບຊຶກເຊິ່ງໃຕ້ RCSS SSA ໃນຄະເນາະ. ອັນໃນກໍເປັນຫຼີກປືນເຜົາເປັນທາງການຢູ່ໃນຄະ. ກ້ວຍກະວ່າທາງສື່ຂ່າວໄດ້ເລົ່າແລ້ວ ເຂົາກໍແຕ່ກໍອຳໄລ່ແຕ້ມຕ່າງລົງໄວ້ ຍ້ອນວ່າທາງຝ່າຍ SSPP ເຂົາກໍອຳໄລ່ແຕ້ມຕ່າງລົງໄວ້ໃນຄະເນາະ. ພີ່ນ້ອງເຂົາຫັນຫຼີກອັນໃນເອົາກຳພອງ ແຕ່ວົນວ່າມັນເປັນອັນຕູ້ເປັນອັນປອມໃນຄະເນາະ. ກ້ວຍກະວ່າມັນຈັນຕູ້ຄະນະ ມັນເປັນອັນເຕມັນໃນຄະ. ສືບສຽນແນວຄາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຕັບຊຶກໃຕ້ແຫຼງ SNA ຕັບຈຸ້ມ 614 ຈັດປາງລົງປາງສອນເງົາຂາມປືນການຊຶກແທງໃນຄະ. ໃນວັນທີ 15 ເດືອນທຸນາ 2025 ປົນມາໃນຢູ່ທີ່ຕັບຊຶກເຈີຈັດໃຕ້ແຫຼງ SNA ຕັບຈຸ້ມ 614 ໄດ້ຈັດເຮັດປາງແກ້ວລົງປາງສອນເງົາຂາມປືນການຊຶກ ໄດ້ຮູ້ຊອມໜັງໃນ ປາງແກ້ວລົງປາງສອນເງົາຂາມປືນການຊຶກໃນ ໄດ້ຈັດເຮັດກວ່າທີ່ໃນເຈເວງບ້ານໝອກ ໃນພື້ນທີ່ນາລິນ SNA ກຸມກຳທີ 1 ເສຍແລະ ໄດ້ມີຜູ້ຄົນຊຶກເຂົ້າສອນການຢູ່ 500 ກວ່າປາຍໃນ ຄົນເມືອງໃນພື້ນທີ່ລາດນີ້ໜັງໃນ. ຕັບຊຶກເຈີຈັດໃຕ້ແຫຼງ SNA ໃນ ຄົນໜຸ່ມໃຕ້ແຫຼງອັນມີທີ່ໃນເມືອງໃຕ້ຕອນເໜືອ ປອດນາລິນເຕິງເຈແກງຕອນເໜືອນັ້ນ ໄດ້ຮ່ວມຂອດພອດກໍ່ຕັ້ງມາເມື່ອໃນວັນທີ 5 ເດືອນກັນຍາໃນປີ 1989 ນັ້ນເສຍແລະ ຂອດພອດໄວ້ມີຫ້າຕັບຈຸ້ມ ເໝືອນໜັງຕັບຈຸ້ມ 972 ຕັບຈຸ້ມ 891 ຕັບຈຸ້ມ 753 ແລະ ຕັບຈຸ້ມ 614 ຕັບຈຸ້ມ 565 ເຊິ່ງໃນປົກຕັ້ງໄວ້ເງົາງຸ່ນໜຶ່ງອັນຢູ່ໃນຄະ. ຕັບຊຶກເຈີຈັດໃຕ້ແຫຼງ SNA ໃນແກດແຄເຮກາງປັນເຈົ້າເຄືອໃຕ້ແຫຼງ ແລະ ຄົນເມືອງອັນຢູ່ເຊົາໄວ້ທີ່ໃນເຕິງເຈແກງຕອນເໜືອ ແລະ ເຈເມືອງຂາງໃຫ້ລອດເພເຂນ ຈຸ້ມຢິບກອງກາງໃນພື້ນທີ່ອັນເຕເຮັດຮ້າຍຈ້າ ແລະ ເປີດຕາລອງເພງເປ້ງເຈົ້າເຄືອ ເປີດຕາພື້ນທີ່ນິມເຊົາເສມກາ ຢິບມັນເຮັດສ້າງຈອມໝູ່ເປິງ ລັກນຳຫ້າຂໍ້ ຕາໄດ້ມີມາເຈເມືອງໃຕ້ແຫຼງ ແລະ ລອງພຽວມວຍຢາເມົາກຳ ຕາກໍ່ຕັ້ງໄລ່ເປິງແພັດຕະແລ ອັນແຈດຈ່າງ ຕາເຮັດໃຫ້ຄົນເມືອງອັນມີໃນພື້ນທີ່ເມືອງມ່ານປອດເໜືອ ຂຶ້ນໃຫຍ່ມາສູງ ແລະ ກູລອງລອງ ແລະ ຢູ່ໂຮມເຊົາຊອມກັນກັດໆເຢັນໆ ຕາໃຫ້ເຈີຈັດໃຕ້ກູເຈົ້າເຄືອມີລອງພ້ອມໂຮມກັນເຈີໃນເຍົາະໃນຄະ. ຕັບຊຶກເຈີຈັດໃຕ້ແຫຼງ SNA ໃນ ມີຕາງໂຕເຈົ້າເຄືອໃຕ້ອັນມີໄວ້ໃນເຈເມືອງຂາງ ແລະ ເຕິງເຈແກງ ເໝືອນໜັງໃຕ້ສາ ໃຕ້ຫຼົງ ໃຕ້ເໜືອ ໃຕ້ເມົາ ໃຕ້ກະຕູ ໃຕ້ກະນານ ໃຕ້ຂອນ ໃຕ້ຄຳຕີ ແລະ ໃຕ້ນາຍ ໃຕ້ລາຍ ໃຕ້ແຫຼງ ຕາງໂຕເຈີໃຕ້ເຈີໃນເສຍແລະ ຂອດພອດໄວ້ເສ ຕົງໜຶ່ງໄວ້ໃນພື້ນທີ່ເຕີງເຈແກງເມືອງຂາງ ເໝືອນໜັງເຈເວງຕົບມື ອຳນັນຕາມູ ເຈເວງໜອງປິ່ນ ເຈເວງພອງປິ່ນ ເຈເວງຫົວໝາກລາງ ເຈເວງຄຳຕີ ແລະ ປາງໄກ່ພູ ເຈເວງ ໝໍ້ເຫຼັກ ເຈເວງກາຊາ ເຈເວງວັນໝອກ ວັນໝໍ້ ເຈເວງຜາກ້ານ ກາໄມ້ ເມືອງກອງ ເມືອງຍາງ ແລະ ເຈເວງອິນຕໍ ເຊິ່ງໃນຢູ່ໃນຂະ. ຕັບຊຶກເຊື້ອຊາດໄຕ້ແຫຼງ SNA ໃນເປັນຕັບຊຶກອັນກຸ້ມກຳຕົງໜຶ່ງໄວ້ໃນພື້ນທີ່ອັນມີພີ່ນ້ອງໄຕ້ຢູ່ຊອນນັ້ນເສຍແລະ ພ້ອງຊຶກລຸກພື້ນເຂົາຫຼໍ່ຕຶກພຽວຊຶກມານຢູ່ໃນ ຍ້ອນວ່າ SNA ເຂົາຊ້ຳແມ່ນພ້ອງຕຶກລູກຂັດໃຈຫອມແຮງຊຶກໄປກຶ່ງດີ ມີໜ້າຊຶກຫຼາຍພາຍນັ້ນເສຍແລະ ຢູ່ໄວ້ເຢັນໆ ໂດຍອຳຕຶກຕໍ່ຊຶກມານໜັງເปิ้ນແລະ ໄດ້ຖືກຕັ້ງ ໄດ້ຖືກກ້າຍຕາຈຸ້ມລຸກຂຶ້ນ PDF ແລະ ດ້າງຊຶກຂາງ KIA ເຂົາເສ ຖືກໝັບນີ້ວ່າຊຶກໄຕ້ແຫຼງ SNA ໂຮມຕົງໜຶ່ງຊຶກຈອມຊຶກມານໃນເສແລະ ຖືກຊຶກຂາງ KIA ແລະ ດ້າງ PDF ເຂົາຫຼໍ່ຕຶກພຽວມ້ວຍຫຼາຍບອກຫຼາຍກຳມາຢູ່ໃນຂະ. ຕີເຕມັນໃນຂະ ດ້າງຝ່າຍຊຶກຂາງ KIA ເຂົາໃນດຶ້ນອຳນາໂລຊຶກໄຕ້ແຫຼງໃນຂະເນາະ ດຶ້ນອຳຄາມີຊຶກໄຕ້ແຫຼງໃນພື້ນທີ່ເຊິ່ງໃນຢູ່ຍາວໃນຂະ ຍ້ອນເປັນອັນແລດັ່ງ ຫຼອກແລ່ນເອົາຈຸ້ມ PDF ເຂົາເສແລະຫຼໍ່ຕຶກຊຶກໄຕ້ແຫຼງມາໃນຂະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບໃນລອງ ຜູ້ມີນ້ຳໃຈເຈດຕະນາຊ່ອຍແຖມລອງກິນຕີກໍ່ຊຶກກໍ່ຫານ SSPP SSA ອັນມີທີ່ໃນໜ້າທີ່ເຈເວງໝາຍ 22 ໜອງຂຽວໃນຂະ. ຜູ້ມີນ້ຳໃຈເຈດຕະນາຊ່ອຍແຖມລອງກິນຢ້ຽມຕາກໍ່ຊຶກກໍ່ຫານ SSPP SSA ອັນຕົງໜຶ່ງປັກເຊົາທີ່ໃນໜ້າທີ່ເຈເວງໝາຍ 22 ໜອງຂຽວນັ້ນໃນຂະ. ເມື່ອໃນວັນທີ 14 ນັ້ນ ຜູ້ມີນ້ຳໃຈເຈດຕະນາອັນເປັນພໍ່ແມ່ຄົນເມືອງ ອັນອຳໄຂ່ອອກຊື່ ອັນຢູ່ໄວ້ທີ່ໃນເຈເວງໜອງຂຽວນັ້ນ ຊ່ອຍແຖມເກືອ ນ້ຳມັນກິນ ແລະ ຂອງກິນຢ້ຽມໝາງລອງ ປັນທີ່ສາຍຊຶກ SSPP SSA ອັນປັກເຊົາຕົງໜຶ່ງໄວ້ໃນໜ້າທີ່ເຈເວງໝາຍ 22 ໜອງຂຽວ ເຈດອນໝາຍ 7 ນັ້ນຢູ່ໃນຂະ. ຢູ່ທີ່ທາງປາຍດີໝາຍສູງຈຶ່ງໃຕ້ ຕັບຊຶກຈຶ່ງໃຕ້ SSPP SSA ມີທາງຍິນຊົມຂອບໃຈເຖິງພໍ່ແມ່ຄົນເມືອງ ຜູ້ຮັກເຊື້ອຊາດ ຜູ້ມີນ້ຳໃຈເຈດຕະນາເຊື້ອນຊ່ອຍແຖມໂຄຂອງກິນຢ້ຽມຕາສາຍຊຶກ ແລະ ເມື່ອໜ້າມາກໍໄດ້ສືບຮ່ວມມືກັນຕັ້ງພໍ່ແມ່ຄົນເມືອງເຮົາຄາເສແລະ ໄດ້ຂັດໃຈແກດເຂກາງປັນພໍ່ແມ່ຄົນເມືອງເຮົາຄາກວ່າ ຈ້ອມໂດຍເງົາລາຍການເມືອງການຊຶກ ນອກເມືອງໃນເມືອງປັນມີມານັ້ນຢູ່ໃນຂະ. ເອົາຄະ ນີ້ກໍເປັນຂ່າວງາວໃນຂະເນາະ ທາງຝ່າຍຄົນເມືອງໃນຂະ ໄດ້ຊ່ອຍແຖມກໍ່ຊຶກປະຕິມາສູງຊຶ່ງໃຕ້ SSPP ໃນຂະເນາະ ວ່າໄດ້ເປັນນ້ຳມັນໃນຂະເນາະ ແລ້ວກໍຂອງກິນຢ້ຽມໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຟ້າຜ່າຍາຄົນເມືອງສອງເກາະຕາຍເຖິງທີ່ ໃນເຊວຽງຈອກເມໃນຂະ. ຝົນຕົກຮາວແຮງ ແລະ ຟ້າຜ່າຍາຄົນເມືອງສອງເກາະພີ່ນ້ອງຕາຍເຖິງທີ່ໃນໜ້າທີ່ອຸບເປິງ ເຊວຽງໝາຍ 24 ຈອກເມ ຊຶ່ງໃຕ້ປອດຫອງນັ້ນຢູ່ໃນຂະ. ເມື່ອໃນວັນທີ 12 ຄາວຍາມ 1 ໂມງ ແມ່ນພ້ອງຝົນຕົກຟ້າຫຼັງນັ້ນ ຟ້າກຶ່ງກ້າງຜ່າຍາຜູ້ຊາຍແຊນອາຍຸ 30 ປີປາຍ ແລະ 40 ປາຍ ສອງເກາະພີ່ນ້ອງຕາຍເຖິງທີ່ ເມື່ອພ້ອງຕຶກນັ່ງຊອບຝົນ ໃຕ້ຕົ້ນໝອກສາລີໃນເຕີກໄຮ່ທີໜຶ່ງ ທີ່ຮິມບ້ານຈ້ອຍກຸງ ຈຸ້ມໝາຍ 3 ເອີງປາງເລາະ ເຈວຽງໝາຍ 24 ຈອກເມນັ້ນຢູ່ໃນຂະ. ສອງເກາະພີ່ນ້ອງນັ້ນ ເກາະໜຶ່ງຊື່ຮ້ອງວ່າ ຈ້າຍນັນຕິຍາ ອາຍຸ 35 ປີ ແລະ ແຖງເກາະໜຶ່ງເປັນໂຂຍຈ້າຍນັນຕິຍາ ຊື່ຮ້ອງ ຈ້າຍໂກເຢເຈາະ ອາຍຸ 40 ປີ ເປັນຄົນບ້ານຈ້ອຍກຸງ ຈຸ້ມໝາຍ 3 ເອີງປາງເລາະ ເຈວຽງໝາຍ 24 ຈອກເມ ຊຶ່ງໃຕ້ປອດຫອງໃນຂະ. ເອົາຄະ ນີ້ກໍເປັນຂ່າວງາວໃນຂະເນາະ ຟ້າຜ່າໃນຂະ ຄົນເມືອງຈອກເມ ລູກຕາຍເຖິງທີ່ສອງເກາະໃນຂະ ເປັນພີ່ນ້ອງກັນຂະເນາະ ເກາະໜຶ່ງເປັນປີໂຂຍໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຜູ້ມີບຸນພອນປະຕິມາສູງຈຶ່ງໃຕ້ ຕັບຊຶກຈຶ່ງໃຕ້ SSPP SSA ເຂົ້າຮ່ວມປັນແຮງປາງກຶດ ຫຼື ປາງສອນເດັກໃຕ້ຄາວໃໝ່ ໃນເຊວຽງໝາຍ 23 ເມືອງມິດໃນຂະ. ຜູ້ມີບຸນພອນປະຕິມາສູງຈຶ່ງໃຕ້ ຕັບຊຶກຈຶ່ງໃຕ້ SSPP SSA ເຮົາຄາ ກວ່າເຂົ້າຮ່ວມປາງກຶດ ຫຼື ປາງສອນເດັກໃຕ້ຄາວໃໝ່ ອັນຈັດເຮັດທີ່ໃນໜ້າທີ່ອຸບເປິງ ເຈວຽງໝາຍ 23 ເມືອງມິດ ເຈດອນໝາຍ 11 ນັ້ນຢູ່ໃນຂະເນາະ. ເມື່ອໃນວັນທີ 7 ເດືອນທັນວາ ຄາວຍາມກາງໃນ 9 ໂມງນັ້ນໃນຂະເນາະ ຜູ້ມີບຸນພອນແກມເຈດອນໝາຍ 11 ອອນໂຫ ຜູ້ມີບຸນພອນໃນເຈວຽງໝາຍ 23 ເສ ກວ່າເຂົ້າຮ່ວມປາງແກ້ວກຶດ ຫຼື ປາງສອນເດັກໃຕ້ຄາວໃໝ່ ອັນຈັດເຮັດທີ່ບ້ານໝາກໂມງ ເອີງກຸງຈໍ ເຈວຽງໝາຍ 23 ເມືອງມິດ ເຈດອນໝາຍ 11 ນັ້ນຢູ່ໃນຂະເນາະ. ເຫັນແລະ ຕຶກຊົນໃຫ້ຂັດໃຈການປ້າຍປີຍາ ປັນປື້ນຮູ້ລອງປ້າຍປີຍາເຈັມເຈີໃນຢູ່ໃນຂະ. ໃນປາງຮົບທົບນັ້ນມີຝ່າຍອຸບເປິງ SSPP SSA ແລະ ໂຮມໂດຍອີກປ້າໝໍສອນລູກຮຽນ ໂຮມຕັ້ງເສັງຜູ້ຂຶ້ນຮອດໄດ້ມີກວ່າ 35 ເກາະໃນຂະເນາະ. ໜັງຫືລິງລາຍປ້າຍປີຍາແຕ້ວຄາບໍ່ໄດ້ຂຶ້ນໃຫຍ່ຄຶດຈັ້ນປຽງເປີນນັ້ນ ໜັງຫືໃນລູກອ່ອນຄົນໜຸ່ມເຈື່ອນເປັນໜໍ່ແດນເຄີແຊນຫຸນໝາກແຕ້ວຄາບໍ່ໄດ້ມີຜູ້ອອນໂຫອັນກັດແຂນປ້າຍປີຍາກູປ້າຍປ້າຍນັ້ນແລະ ສັງຢູ່ທີ່ດ້າງປະຕິມາສູງຊຶ່ງໃຕ້ ຕັບຊຶກຊຶ່ງໃຕ້ SSPP SSA ໃນຂະເນາະ ສັງໄດ້ຂັດໃຈປົກປ້ອງ ເກີດມາປັນໝໍສອນກູປີປີ ແລະ ເມື່ອໜັງອອງຕີອັນໄກໂຮງຮຽນເຈົ້ານັ້ນກໍໄດ້ຂັດໃຈກໍ່ສ້າງເຮັດປັນໂຮງຮຽນເຈັມເຈີໃນປ່າຢູ່ໃນຂະ. ເອົາຄະ ນີ້ກໍເປັນລອງດອງໜຶ່ງດ້າງຝ່າຍ SSPP SSA ເຂົາໃນຂະເນາະ ແລະ ກໍເຂົ້າຮ່ວມປາງລົງການສອນໃຕ້ຄາວໃໝ່ທີ່ເຊວຽງເມືອງມິດໃນຂະ. ເອົາຄ່ະ ກຳເດືອນສຸດທ້າຍກໍຍິນຊົມນັບຢ້ຽມກຸມບຸນເຖິງພີ່ນ້ອງຜູ້ກຳແຖມປັນແນວເຂົ້າທາງສຽງຢູ່ຄ່ະ. ຍິນຊົມນັບຢ້ຽມຢ່ານຳເສ ຂ່າວຊາຍກໍດຽວ ມາສົ່ງຄ່ະ.